ຜູ້ປະກອບການ ຫຼື ນາຍຈ້າງໄທ ເຂົາຝາກສິ່ງນີ້ເຖິງຂະເໝນບອຍ ແລະ ອິນຟູທັງຫຼາຍຂອງຂະເໝນ ດ້ວຍຄວາມປາດຖະໜາດີ ຢາກໃຫ້ຄົນຂະເໝນໄດ້ຟັງ ໄດ້ຮູ້ ເຜື່ອຫູຕາຈະໄດ້ສະຫວ່າງ ຢາກໃຫ້ຕັ້ງໃຈຟັງຄັບ ລອງຟັງວ່າພີ່ເຂົາຝາກອະໄລເຖິງເຫຼົ່າອິນຟູ ແລະກໍຄົນຂະເໝນທັງຫຼາຍຄັບທຸກຄົນ. ฝากถึงพี่บอยนะครับ แล้วก็อินฟลูเอนเซอร์ของคนกัมพูชานะฮะ วันนี้นะครับ สิ่งที่พวกท่านมาพูดจาท้าทายคนไทยเนี่ย มันส่งผลกระทบอย่างจริงจังเลยนะครับ รัฐบาลไทยก็ยกเลิกการต่อ work permit ให้กับคนที่เป็นชนชั้นแรงงานนะครับ แล้วก็การค้าขายก็จะไม่มี ปิดด่านยาวนะครับ สินค้าการเกษตรก็จะส่งมาขายที่ไทยไม่ได้นะครับ ไทยไม่ได้เดือดร้อนนะครับ ไทยมีที่ขายเยอะแยะนะฮะ แต่ที่หลักๆ ก็คือแรงงานเนี่ยเยอะมากนะครับ มาทำงานที่เมืองไทยเนี่ยนะ ตอนนี้จะเกิดหายนะนะฮะ เป็นวิกฤตอย่างใหญ่หลวงในอนาคตนะฮะ มาเลเซียบอกว่าจะรับคนประชาชนไปทำงานที่มาเลเซีย มาเลเซียกฎหมายเข้มงวดนะครับ เขาเป็นส่วนใหญ่เป็นมุสลิมนะฮะ กฎหมายเขาเข้มงวดนะ เขาตึง เขาค่อนข้างจะตึงมาก ถ้าหากว่าผู้นำก็ยังตึงอยู่อย่างนี้นะฮะ ผมบอกได้เลยว่าวิกฤตอย่างรุนแรงกับความเป็นอยู่ของประชาชนนะครับ สำหรับคนที่มีกะตังค์ซื้อก๋วยเตี๋ยวกินได้ก็อาจจะอยู่ได้ระดับหนึ่งนะครับ แต่พักหนึ่งอะไม่มีรายได้ก็อาจจะซื้อก๋วยเตี๋ยวไม่ไหวนะฮะ ยังไงก็อย่าไปปากดีเนาะ อย่าไปท้าทายคนไทย อย่าไปพูดด่าคนไทยนักเลย คนไทยนี่ไม่ตอบโต้ ไม่ใช่คนโง่นะ แต่เขาไม่อยากตอบโต้ เขาไม่อยากลดตัวเอง ไปคลุกคลีกับคนที่ไม่รู้ความจริงแล้วมาพูดมั่วๆ นะครับ นุ่มนวลแต่เต็มไปด้วยความหมายครับทุกຄົນ ຂໍແຄ່ຄົນຂະເໝນນັ້ນຟັງດ້ວຍສະຕິປັນຍາ ຟັງດ້ວຍໃຈທີ່ໄຮ້ອະຄະຕິນະຄັບ ເພາະວ່າສິ່ງທີ່ພີ່ເຂົາພູດນັ້ນຈະເກີດຜົນດີຕໍ່ຄົນຂະເໝນລ້ວນໆ ນະຄັບ ຄືສິ່ງທີ່ອິນຟູຂະເໝນທຳ ທີ່ທຳຄອນເທັນອອກມາດ່າຄົນໄທ ມາຕໍ່ວ່າຄົນໄທ ດູຖູກຢ່າງງູ້ນຢ່າງງີ້ ມີຜົນຕໍ່ຄວາມຮູ້ສຶກຂອງຄົນໄທຈຳນວນມາກໆ ນະຄັບ ໃນເມື່ອມີຜົນຕໍ່ຄົນໄທຈຳນວນມາກ ມັນກໍຍ່ອມມີຜົນໄປເຖິງລັດຖະບານດ້ວຍ ເພາະວ່າປະເທດໄທນັ້ນປົກຄອງດ້ວຍລະບອບປະຊາທິປະໄຕ ຊຶ່ງມີປະຊາຊົນນັ້ນເປັນໃຫຍ່ນະ ເປັນເຈົ້າຂອງປະເທດ ເປັນຜູ້ມີສິດມີອຳນາດສູງສຸດ ເມື່ອເລື່ອງມັນກະທົບປະຊາຊົນ ກໍຕ້ອງກະທົບເຖິງລັດຖະບານ ລັດຖະບານເອງກໍຕ້ອງມີມາດຕະການ ແລະ ກໍຕອບໂຕ້ຄົນຂະເໝນ ແນ່ນອນສິ່ງແລກທີ່ກະທົບມາກໆ ເລີຍກໍຄື ລັດຖະບານຍົກເລີກການຕໍ່ວີຊາທຳງານຂອງແຮງງານກຳປູເຈຍຈຳນວນມາກໆ ນະຮະ ເປັນແສນຄົນ ແນ່ນອນແຫຼະ ຜົນກະທົບນີ້ໃຫຍ່ຫຼວງມາກນະຄັບ ຄືຄົນກຳປູເຈຍເຝົ້າລໍນະຮະ ບັດໝົດກໍຢາກຈະຕໍ່ບັດແຮງງານ ເພື່ອຈະໄດ້ທຳງານຕໍ່ໃນປະເທດໄທ ແຕ່ໃນເມື່ອທັງຄົນຂະເໝນ ທັງລັດຖະບານຂະເໝນຕຶງຂະໜາດນີ້ນະຄັບ ຄົນໄທກໍໄມ່ມີທາງເລືອກນະຄັບ ຖ້າປ່ອຍໄວ້ກໍຍິ່ງຈະຕຶງໜັກເຂົ້າໄປ ມັນກໍຕ້ອງມີມາດຕະການຈັດການ ທີນີ້ກໍກະທົບໜັກເລີຍ ຢ່າງທີ່ພີ່ເຂົາບອກວ່າ ແນ່ນອນຕອນນີ້ຂະເໝນບອຍອາດຈະມີເງິນນະຮະ ພໍມີຖານະ ມີກິນມີໃຊ້ ມີເງິນຊື້ກ໋ວຍຕຽວກິນນະຮະ ອາຫານຫຼູຂອງຂະເໝນ ຂະເໝນບອຍມີໂອກາດກິນໄດ້ ແຕ່ປະຊາຊົນຫຼາຍຄົນໄມ່ມີໂອກາດນະ ແຕ່ຖ້າເກີດໄປນານໆ ຂະເໝນບອຍກໍອາດຈະໄມ່ມີໂອກາດໄດ້ກິນກ໋ວຍຕຽວກໍໄດ້ນະ ນະຄັບ ຜົນກະທົບນີ້ມັນຈະໃຫຍ່ຫຼວງຂຶ້ນ ການສົ່ງອອກຂອງຂະເໝນຕໍ່ປະເທດໄທກໍໄມ່ໄດ້ ຄ້າຂາຍກັນກໍໄມ່ໄດ້ນະຄັບ ການຄ້າລະຫວ່າງກັນກໍໄມ່ເກີດຂຶ້ນ ມີຕັ້ງແຕ່ດ່ານກໍໄມ່ມີໂອກາດເປີດຫາກັນນະ ຄືຖ້າຄົນຂະເໝນນີ້ສະຫງົບສະຫງຽມໜ່ອຍນະ ຢຸດນ້ຳລາຍ ມັນໄມ່ແນ່ ບາງສິ່ງບາງຢ່າງມັນອາດຈະດີຂຶ້ນນະ ທີ່ມັນແຮງໆ ເນີ້ຍນະ ມັນເກີດຈາກຄົນຂະເໝນທັງນັ້ນນະ ທີ່ພີ່ເຂົາບອກວ່າ ການທີ່ຄົນຂະເໝນບອກວ່າ ໄມ່ຕໍ່ໄມ່ເປັນໄລ ກໍຈະໄປທຳງານທີ່ມາເລເຊຍ ແນ່ໃຈຫຼືຍັງວ່າມາເລເຊຍນັ້ນຈະຮັບ ເພາະມາເລເຊຍເປັນປະເທດມຸສລິມ ຢ່າງທີ່ພີ່ເຂົາບອກ ປະຊາກອນສ່ວນມາກຄືມຸສລິມນະຄັບ ມຸສລິມນີ້ເຂົາເຄັ່ງໃນສາສະໜາເຂົາຢູ່ແລ້ວ ເຂົາປະຕິບັດກັນຢ່າງເຄັ່ງຄັດ ໃນຂະນະທີ່ຂະເໝນເນີ້ຍ ສ່ວນມາກກໍຈະເປັນຊາວພຸດ ແລ້ວກໍພາມ ແລ້ວກໍສາສະໜາອື່ນໆ ໄປນະ ກໍມັນມີຄວາມເຄັ່ງຄັດໃນເລື່ອງການປະຕິບັດ ແລ້ວຈະໄປຢູ່ໃນມາເລເຊຍ ຈະປະຕິບັດໄດ້ຕາມເຂົາຫຼືເປົ່າ? ຂະໜາດປະເທດໄທຖືວ່າຢວນໆເລີຍນະ ຂະເໝນຍັງລະເມີດນະ ຍັງທຳຜິດກົດໝາຍເຍອະແຍະມາກມາຍເລີຍນະຄັບ ຄຸກຄາມຄົນໄທກໍເຍອະແຍະນະ ກ້າວຮ້າວກໍເຍອະແຍະໃນປະເທດໄທ ແຕ່ໃນມາເລເນຍ ເຂົາມີກົດໝາຍຄຸ້ມຄອງເຂົາເລື່ອງນີ້ ໃນຫຼັກສາສະໜາເຂົາ ຄົນຂະເໝນແນ່ໃຈໄດ້ຍັງໄງວ່າຈະທຳໄດ້? ຕໍ່ໃຫ້ໝັ້ນໃຈ ແຕ່ຄົນມາເລອາດໄມ່ໄດ້ໝັ້ນໃຈກັບຄົນຂະເໝນນະຄັບ ທີ່ເຫັນອັນວາຕອຍໆຢູ່ນີ້ນະ ທີ່ແບບວ່າຢູ່ຂ້າງຂະເໝນເນຍ ເພາະເຂົາຢາກໄດ້ໜ້າ ເຂົາໄມ່ໄດ້ຢາກໄດ້ແຮງງານຂະເໝນ ອີກຢ່າງເຂົາມີທຸລະກິດນະ ກ່ຽວກັບບ່ອນຄາສິໂນ ກ່ຽວກັບຫ້າງອະໄລຢູ່ທີ່ກຸງພະນົມເປນ ກໍເລີຍຕ້ອງເອົາໃຈລັດຖະບານຂະເໝນຊະໜ້ອຍ ແຕ່ເຂົາໄມ່ໄດ້ຢາກໄດ້ແຮງງານຂະເໝນຢ່າງແນ່ນອນ ຕໍ່ໃຫ້ອັນວາຢາກໄດ້ນະ ແຕ່ປະຊາຊົນມາເລໄມ່ຮັບ ກໍຈົບຢູ່ດີນະຄັບ ເພາະເຂົາກົວມາກ ກົວຄົນຈະໄປທຳຜິດຫຼັກສາສະໜາຂອງເຂົາໃນປະເທດເຂົາ ໃນຫຼັກມຸສລິມເຂົາຈະມີຄວາມເຄັ່ງຄັດຈິງໆໃນເລື່ອງນີ້ ເພາະສະນັ້ນຄົນຂະເໝນເປັນຄົນທີ່ໄມ່ໄດ້ແບບວ່າເຈົ້າລະບຽບວິໄນຂະໜາດນັ້ນນະຄັບ ດີໄມ່ດີເປັນເຈົ້າປັນຫາດ້ວຍຊ້ຳ ຈະໄປຢູ່ປະເທດເຂົາເນຍ ໝັ້ນໃຈຍັງໄງວ່າເຂົາຈະຮັບນະ ຢ່າເພິ່ງຄຸຍໂວ້ໂອ້ອວດນະ ຢ່າເພິ່ງໂອຫັງ ສະຫງົບສະຫງ່ຽມໄວ້ດີທີ່ສຸດ. ສິ່ງທີ່ພີ່ເຂົາບອກເຂົາເຕືອນນະ ບອກຕົງເລີຍວ່າ ຖ້າຄົນຂະເໝນຟັງແລ້ວທຳຄວາມເຂົ້າໃຈ ຈະຮູ້ເລີຍວ່ານີ້ຄືຄວາມຫວັງດີນະ ທີ່ມາໂຕ້ຖຽງດ່າທໍຄົນໄທເນຍ ພີ່ເຂົາບອກ ທີ່ເຂົາໄມ່ມາພູດໄມ່ຕອບໂຕ້ ເພາະເຂົາໄມ່ຢາກຈະຖຽງກັບຄົນໄມ່ມີຫຼັກການ ຄົນທີ່ໄມ່ມີຂໍ້ມູນຄວາມຈິງ ຖຽງໄປກໍໄມ່ມີປະໂຫຍດເນາະ ໃຊ້ຄວາມຕະກະ ຄວາມຄິດ ຄວາມຮູ້ສຶກມາຕັດສິນທຸກຢ່າງແລ້ວນະ ໄມ່ໄດ້ເອົາຄວາມຈິງມາພູດ ມັນກໍເລີຍທຳໃຫ້ຄົນໄທພູດດ້ວຍຍາກ ເຂົາກໍເລີຍໄມ່ຢາກຕອບໂຕ້ນະ ກໍມີຈຳນວນໄມ່ກີ່ຄົນທີ່ຕອບໂຕ້ໄປແບບໃຊ້ຫຼັກການໄປ ແຕ່ກໍມັນຈະເປົ່າປະໂຫຍດຕົງທີ່ຄົນຂະເໝນກໍໄມ່ຍອມຟັງນັ້ນແຫຼະນະ ແຕ່ທີ່ຈະພູດໄປກໍຢາກໃຫ້ເຫຼົ່າແຮງງານ ມີຈຳນວນເຍີະໆໜ້ອຍ ອອກມາໜ້ອຍນະ ອອກມາທັດທານໄອ້ເຫຼົ່າອິນຟູບ້າງນະ ເພື່ອໂອກາດຂອງຕົວເອງນະ ຈະໄດ້ມີໂອກາດ ໄມ່ແນ່ວັນຂ້າງໜ້າມີໂອກາດໄດ້ມາທຳງານໃນປະເທດໄທອີກ ຫຼືຄົນທີ່ຢູ່ ຄົນທີ່ກຳລັງຈະກັບໄປເນຍ ອາດຈະມີການປ່ຽນແປງກໍໄດ້ ອັນນີ້ແຄ່ພູດໄວ້ນະ ທີ່ສຸດແລ້ວກໍຂຶ້ນຢູ່ກັບຄົນໄທ ອັນນີ້ບໍ່ຈະໄມ່ໄດ້ມີສ່ວນຕົງນັ້ນ ແຕ່ຢາກໃຫ້ຄົນຂະເໝນລອງຫັດສະຫງົບສະຫງ່ຽມດູຊິ ລອງຢຸດດູຊິ ປາກອະນະ ຄືພູດອະໄລກໍໄດ້ ແຕ່ພູດໃນສິ່ງທີ່ມີປະໂຫຍດ ແລະ ໃຫ້ຄົນເນຍໄມ່ກຽດຊັງກັນ ທຳໄດ້ໄໝ? ລອງທຳດູ ແລ້ວກໍພູດຄວາມຈິງ ຂໍ້ເທັດຈິງເອົາໄປນຳສະເໜີນະ ໄມ່ຕ້ອງສ້າງປະເດັນທີ່ມັນເປັນການຂັດແຍ່ງກັນນະ ແລະ ໂອກາດຕ່າງໆທີ່ເຂົາໄດ້ມອບໃຫ້ກັບເຫຼົ່າແຮງງານ ໄມ່ວ່າຈະເປັນຂະເໝນ ເປັນລາວ ເປັນພະມ້າ ໄມ່ໃຊ່ພວກເຂົານັ້ນເອື້ອອາທອນ ໂອບອ້ອມອາລີ ແລະກໍເມດຕາສົງສານຫຼືເປົ່ານະ? ລອງຄິດຂໍ້ນີ້ ຄິດໄປໄກໆ ຄິດໄປເລິກໆ ທົບທວນຕົວເອງ ຢ່າມົວແຕ່ເອົາອະຄະຕິເປັນທີ່ຕັ້ງ ແລ້ວຢາກຈະໂກດຄົນໄທ ຢາກເອົາຊະນະ ເອົາຊະນະໄມ່ໄດ້ຢ່າງແນ່ນອນ ລ້ານເປີເຊັນ ໄມ່ວ່າຈະວິທີໃດກໍຕາມນະຄັບ ເອົາຊະນະຄົນທີ່ເຂົາມີຄວາມຮູ້ ມີການສຶກສາ ປະເທດທີ່ມີການພັດທະນາ ມີຄວາມຈະເລີນແລ້ວ ເຮົາຈະເອົາຊະນະເຂົາດ້ວຍວິທີໃດ? ເພາະທຸກຢ່າງເຮົາເພິ່ງພາເຂົາຢູ່ເລີຍ. ຕໍ່ໃຫ້ແຮງງານຂະເໝນກັບໄປເປັນແສນ ກໍຍັງຢູ່ອີກຫຼາຍແສນຢູ່ດີ. ນັ້ນກໍຄືເຮົາເພິ່ງພາເຂົາແລ້ວນະ. ຫຼາຍສິ່ງຫຼາຍຢ່າງທຸກວັນເນີ້ຍ ຂະເໝນເອງທີ່ບອກວ່າແບນ ກໍຍັງຢູ່ເຍີະແຍະມາກມາຍ ຈົນຂະເໝນບອຍເອງກໍບອກວ່າ ຕອນເນີ້ຍອອກມາພູດເລີຍວ່າ ເງິນກໍເງິນຂອງພວກກູ ກູຢາກຊື້ ກູພໍໃຈຊື້ໃຄກໍໄດ້ ໄມ່ວ່າຈະເປັນນ້ຳມັນ ໄມ່ວ່າຈະເປັນສິນຄ້າຕ່າງໆເຫຼົ່າເນີ້ຍ ກໍມັນຍັງເຕັມຢູ່ທີ່ຂະເໝນ. ເພາະສະນັ້ນປະຕິເສດໄມ່ໄດ້ແລ້ວເນາະ ວ່າຍັງເພິ່ງພາ ປະເທດໄທອີກມາກມາຍ. ເງິນເນີ້ຍ ໃຄກໍຮູ້ ໄມ່ໄດ້ບອກວ່າເປັນເງິນຄົນໄທຫຼອກນະ ແຕ່ວ່າພື້ນຖານກຳລັງການຜະລິດຂອງຄົນຂະເໝນພຽງພໍໃຫ້ຄົນຂະເໝນບໍລິໂພກຫຼືເປົ່າ ແລະ ເປັນສິ່ງທີ່ຄົນຂະເໝນຕ້ອງການຫຼືເປົ່ານະ. ຫຼາຍຢ່າງຈິງໆທີ່ຍັງເພິ່ງພາເຂົາຢູ່ ເພາະສະນັ້ນຕ້ອງຄິດຂໍ້ນີ້ນະ ແລ້ວກໍຫັດຟັງເຂົາ ເວລາເຂົາພູດ ເຂົາເຕືອນເທົ່ານັ້ນເອງ. ຢ່າໄດ້ໂກດທຸກເລື່ອງ ຢ່າໄດ້ຕອບໂຕ້ທຸກສະຖານະການ. ຢ່າງນ້ອຍໆ ລະດັບຜູ້ໃຫຍ່ ສົມມຸດວ່າເຂົາຂັດແຍ້ງກັນນະ ເຂົາຈະມີທາງແກ້ໄຂຢູ່ແລ້ວ ຖ້າປະຊາຊົນເນີ້ຍໄມ່ໄດ້ທະເລາະກັນນະ ມັນຈະມີທາງອອກທີ່ງ່າຍຂຶ້ນ. ຫຼືຕໍ່ໃຫ້ສຳເດັດພໍ່ຂອງຄົນຂະເໝນເນີ້ຍ ຍັງໄງກໍຈະທະເລາະກັບໄທໃຫ້ໄດ້ ແຕ່ຄົນຂະເໝນນີ້ນອບນ້ອມສະເໝີ ໄມ່ອອກມາອະໄລທັງສິ້ນ ປ່ອຍໃຫ້ເປັນໜ້າທີ່ຂອງຮຸນເຊນໄປ ເຂົາຢາກພູດອະໄລພູດໄປ. ເຊື່ອວ່າຄົນໄທນີ້ຍັງມີເມດຕາມາກພໍທີ່ຈະໃຫ້ພື້ນທີ່ຄົນຂະເໝນໄດ້ນະ. ຄົນໄທໄມ່ໄດ້ໃຈຮ້າຍ ຂໍແຄ່ຢ່າໃຈຮ້າຍກັບເຂົາກ່ອນນະ. ດີໃຈຫາຍ ຮ້າຍແລ້ວໜ້າດູນະ ຈະບອກໃຫ້. ເພາະສະນັ້ນ ຈະຟັງກໍຟັງ ໄມ່ຟັງກໍແລ້ວແຕ່ຊີວິດຂອງພວກຄຸນເນາະ ພວກຄຸນເລືອກເຖາະ. ແຕ່ທີ່ຮູ້ ພວກຄຸນໄດ້ຮູ້ໄດ້ເຫັນແລ້ວ ສິ່ງທີ່ມັນເກີດຂຶ້ນຕະຫຼອດໄລຍະເວລາ 2-3 ເດືອນທີ່ຜ່ານມາ ວ່າໃຄທີ່ໄດ້ຮັບຜົນກະທົບ ແລະ ເດືອດຮ້ອນຢ່າງໜັກໃນຕອນນີ້ນະຄັບຜົມ. ຝາກໄວ້ເທົ່ານີ້. ສະຫວັດດີຄັບຜົມ.